ኦሪት ዘመሳፍንት ምዕራፍ 6። ወገብሩ ደቂቀ እስራኤል እኩየ ቅድመ እግዚአብሔር ወአግብኦሙ እግዚአብሔር ውስተ እደ ምድያም 7 ዓመተ። ወጸንዐት እዴሆሙ ለምድያም ላዕለ እስራኤል ወገብሩ ሎሙ ደቂቀ እስራኤል እምቅድመ ምድያም በዓታተ ወአጽዋናተ ውስተ አድባር ወውስተ አጽዳፍ። ወእምዝ ሶበ ይዘርኡ ሰብአ እስራኤል የዐርጉ ምድያም ወአማሌቅ ወደቂቀ ጽባሕ የዐርጉ ላዕሌሆሙ ወይትዐየኑ ዲቤሆሙ ወያማስኑ ፍሬ ገራውሂሆሙ እስከ ይበጽሑ ውስተ ጋዛን ወኢያትረፉ ሎሙ ወኢምንተኒ በዘየሐይዉ ለእስራኤል ወመራዕይሆሙኒ ወላህሞሙኒ ወአድጎሙኒ እስመ የዐርጉ ላዕሌሆሙ እሙንቱ ወእንስሳሆሙ ወተዓየኒሆሙ ያመጽኡ ወይበጽሕዎሙ ወከመ አንበጣ ብዝኆሙ ወአልቦሙ ኍልቍ ኢእሙንቱ ወኢአግማላቲሆሙ ወይመጽኡ ውስተ ምድረ እስራኤል ከመ ያማስንዎሙ። ወነድዩ ጥቀ እስራኤል እምቅድመ ምድያም ወገዐሩ ደቂቀ እስራኤል ኀበ እግዚአብሔር። ወሶበ ጸርሑ ደቂቀ እስራኤል ኀበ እግዚአብሔር በእንተ ምድያም ፈነወ ሎሙ እግዚአብሔር ብእሴ ነቢየ ለደቂቀ እስራኤል ወይቤሎሙ ከመዝ ይቤ እግዚአብሔር አምላከ እስራኤል አነ ውእቱ ዘአውፃእኩክሙ እምግብፅ እምነ ቤተ ቅኔት ወአድኀንኩክሙ እምእዴሆሙ ለግብፅ ወእምኵሎሙ እለ ይሣቅዩክሙ ወአውፃእክዎሙ እምቅድመ ገጽክሙ ወወሀብኩክሙ ምድሮሙ ወእቤለክሙ አነ ውእቱ እግዚአብሔር አምላክክሙ ወኢትፍርሁ እምአማልክተ አሞሬዎን እሉ እለ ይነብሩ ውስተ ምድሮሙ ወውስተ ሀገሮሙ አንትሙ ወኢሰማዕክሙ ቃልየ። ወመጽአ መልአከ እግዚአብሔር ወነበረ ታሕተ ዕፅ እንተ ኤፍራታ ዘኢዮአስ አቡሁ ለኢያዝሪ ወጌዴዎን ወልዱ ይዘብጥ ሥርናየ በውስተ ዐውዱ ከመ ያምሥጥ እምቅድሜሆሙ ለምድያም። ወአስተርአዮ መልአከ እግዚአብሔር ወይቤሎ እግዚአብሔር ምስሌከ ጽኑዐ ኃይል። ወይቤሎ ጌዴዎን ኦሆ እግዚኦ እግዚእየ ወእመሰ ሀለወ እግዚአብሔር ምስሌነ ለምንት ረከበተነ ኵላ ዛቲ እኪት ወአይቴ ውእቱ ኵሉ ስብሐቲሁ ዘነገሩነ አበዊነ ወይቤሉነ እምግብፅ አውፅኦሙ ለአበዊነ እግዚአብሔር። ወይእዜሰ ኀደገነ እግዚአብሔር ወአግብአነ ውስተ እደ ምድያም። ወነጸሮ መልአከ እግዚአብሔር ወይቤሎ ሑር በኃይልከ ወታድኅኖሙ ለእስራኤል እምእደ ምድያም ወናሁ ፈነውኩከ። ወይቤሎ ጌዴዎን ኦሆ እግዚኦ በምንት አድኅኖሙ ለእስራኤል ናሁ አእላፍየኒ ውሑዳን በውስተ ምናሴ ወአነኒ ንኡስ በውስተ ቤተ አቡየ። ወይቤሎ መልአከ እግዚአብሔር እስመ እግዚአብሔር ሀሎ ምስሌከ ወትቀትሎሙ ለምድያም ከመ አሐዱ ብእሲ። ወይቤሎ ጌዴዎን እመ ረከብኩ ሞገሰ ቅድመ አዕይንቲከ ግበር ሊተ ተአምረ ከመ አንተ ውእቱ ዘትትናገር ምስሌየ። ኢትሑር እምዝየ እስከ እገብእ ኀቤከ ወአመጽእ መሥዋዕትየ ወእሠይም ቅድሜከ። ወይቤሎ አነ ውእቱ ወእጸንሐከ እስከ ትገብእ። ወሖረ ጌዴዎን ወገብረ መሐስአ ጠሊ ወዳፍንተ ናይት ወአንበረ ውእተ ሥጋ ውስተ ከፈር ወወደየ ደሞ ውስተ መቅጾት ወወሰደ ሎቱ ኀበ ዕፅ ወሰገደ ሎቱ። ወይቤሎ መልአከ እግዚአብሔር ንሣእ ሥጋሁ ወኅብስተ ናይት ወሢም ላዕለ ውእቱ ኰኵሕ ወከዐው ደሞ። ወገብረ ከማሁ ወአልዐለ መልአከ እግዚአብሔር በትሮ ወለከፎ ለውእቱ ሥጋ ወለውእቱ ናይት ወነደት እሳት እምይእቲ ኰኵሕ ወበልዐቶ ለውእቱ ሥጋ ወለውእቱ ናእት። ወሖረ መልአከ እግዚአብሔር እምአዕይንቲሁ ወአእመረ ጌዴዎን ከመ መልአከ እግዚአብሔር ውእቱ። ወይቤ ጌዴዎን አአኵተከ እግዚኦ እስመ ርኢኩ መልአከ እግዚአብሔር ገጸ በገጽ እመውት። ወይቤሎ እግዚአብሔር ሰላም ለከ ኢትፍራህ ወኢትመውት። ወነደቀ ጌዴዎን በህየ ምሥዋዐ ለእግዚአብሔር ወሰመዮ ሰላመ እግዚአብሔር እስከ ዛቲ ዕለት። ወእንዘ ዓዲሁ ሀለወ ውስተ ኤፍራታ አቡሁ ለኢያዝሪ። ወእምዝ በይእቲ ሌሊት ይቤሎ እግዚአብሔር ንሣእ ላህመ መግዝአ ዘአቡከ ወካልአ ላህመ ዘ7 ዓመት ወንሥት ምሥዋዖ ለበዓል ዘአቡከ ወምስለ ዘላዕሌሁ ስብር ወንድቅ ቦቱ ምሥዋዐ ለእግዚአብሔር አምላክከ ዘአስተርአየከ በውስተ ደብር ዘማዖክ ዘበዝንቱ ደወል። ወንሣእ ውእተ ካልአ ላህመ ወግበሮ መሥዋዕተ በውእቱ ዕፅ ዘሰበርከ። ወነሥአ ጌዴዎን 13 ዕደወ እምአግብርቲሁ ወገብረ በከመ ይቤሎ እግዚአብሔር። ወእምዝ ሶበ ፈርሀ ቤተ አቡሁ ወሰብአ ሀገሩ በዊአ መዓልተ ወሌሊተ ይበውእ። ወጌሡ በጽባሕ ሰብአ ሀገሩ ወረከብዎ ንሡተ ለምሥዋዐ በዓል ወምስል ዘላዕሌሁ ስቡር ወላህም መግዝእ ግቡር ቦቱ መሥዋዕተ በውእቱ ምሥዋዕ ዘነደቀ። ወተባሀሉ በበይናቲሆሙ መኑ ገብረ ዘንተ ግብረ። ወኀሠሡ ወሐተቱ ወይቤሉ ጌዴዎን ወልደ ዮአስ ገብረ ዘንተ ግብረ። ወይቤልዎ ሰብአ ሀገር ለዮአስ አምጽእ ወልደከ ይቅትልዎ እስመ ነሠተ ምሥዋዐ በዓል ወሰበረ ምስለ ዘላዕሌሁ። ወይቤሎሙ ዮአስ ለሰብእ እለ ይቀውሙ ላዕሌሁ አንትሙኑ ይእዜ ትትቤቀሉ ሎቱ ለበዓል አው አንትሙኑ ታድኅንዎ ከመ ትቅትሉ ዘገፍዖ። ወእመሰ አምላክ ውእቱ እስከ ይጸብሕ ለይሙት ዘገፍዖ ወይትበቀሎ ለሊሁ ለዘነሠተ ምሥዋዒሁ። ወሰመያ ለይእቲ ዕለት ዐውደ በዓል እስመ ነሠተ ምሥዋዖ። ወኵሉ ምድያም ወአማሌቅ ወደቂቀ ጽባሕ ተጋብኡ ላዕሌሁ ወዐደዉ ወኀደሩ ውስተ ቈላተ ኢይዝራኤል። ወአጽንዖ መንፈሰ እግዚአብሔር ለጌዴዎን ወነፍሐ ቀርነ ወወውአ አብያዜር በድኅሬሁ። ወፈነወ መላእክተ ውስተ ኵሉ ምናሴ ወአውየወ ውእቱኒ እምድኅሬሁ። ወፈነወ መላእክተ ውስተ አሴር ወውስተ ዛብሎን ወንፍታሌም ወዐርጉ ወተቀበልዎሙ። ወይቤሎ ጌዴዎን ለእግዚአብሔር እመ ታድኅኖሙ ለእስራኤል በእዴየ በከመ ትቤ ናሁ አነ እሰፍሕ ጸምረ ብዙተ ውስተ ዐውድ ወእምከመ ወረደ ጠል ውስተ ጸምር ባሕቲቱ ወኵሉ ምድር ይቡስ አአምር እንከ ከመ ታድኅኖሙ ለእስራኤል በእዴየ በከመ ትቤ። ወኮነ ከማሁ። ወጌሠ ጌዴዎን በሳኒታ ወዐጸሮ ለውእቱ ጸምር ወወፅአ ማይ እምውእቱ ጸምር ምልአ አይገን። ወይቤሎ ጌዴዎን ለእግዚአብሔር ኢትትመዓዕ በመዓትከ ላዕሌየ ወእንግርከ ካዕበ አሐተ ነገረ። ጸምር ይኩን ይቡሰ እንተ ባሕቲቱ ወውስተ ኵሉ ምድር ይረድ ጠል። ወገብረ ከማሁ እግዚአብሔር በይእቲ ሌሊት ወኮነ ይቡሰ ጸምር ባሕቲቱ ወውስተ ኵሉ ምድር ወረደ ጠል።